ሰላማትና ትከበቶ ዲብ ሪም ወቅሩብ እንደ ገበኩም ዲብ ታብዖ ቴሌቪዝዮን ኤርትርያ ለህሌኩም ሓይሳም ወሓይሳት መተቅብለት ምን እሊ እንደ እትሌኮ ናይ እላ ሰዓት አክባር ትግሬ ትግል ቀድምኩም ቱ። አክባር ለቀድም ጉልኩም ዐብዱ ዑስማን አና። ሰልፍ ለዐበይ አርእስ ለአክባር። እት ኩሉ ድዋራት ዐድነ ለገብእ ተዕቢያት ፍገሪት እግል አድመኖት ዓፍየት ሙጅተማዕ ፍገሪት ሰኔት ትትረከብ ምኑ ሀሌት። ዲብ እምነ ሓይሊ እብ ጥውርት ገበይ ዘሪእ ለዘረአ እክል ዲብ ደረጀት ሰኔት ክም ሀለ ሸረሐ። ውዛረት ሐርስ ሕማማት ሐይዋናት ዲብ ኩላ ወጠን እግል ትዳፍዕ ፍዲት ወደ ሀሌት። ቻይና ወህንድ ዴሸን ለስሕባ ሀለያ። ህንድ ወፓኪስታን ህጁም ዲብ ክቡ ስላሕ ወደያ። አውስትራልያ ሓለት ጀው ምነ ድባዕ ተፍሪህ ክም ህሌት ሸረሐ። እት ኩላ ወጠን ዲብ ክል ድዋራት ለሀለያ መአሰሳት ዓፍየት ዲብ ረአስለ ለልሀይባሁ ክዳማት ፈዛዐት ወእምር እግል ዋቀሎት ለወድያሁ ተዕቢያት ዲብ አድመኖት ዓፍየት ሙጅተማዕ ፍገሪት ሰኔት ወደ ሀላ። እብ አሳስ ተቅሪር ውዛረት ዓፍየት ለእብ ሰብ ምህነት ለልትሀየብ ዲብ አህምየት ፍዲት መብዳእ መራዐየት ቀደም ወሐቆ ወሊድ መዓያ ለአሳሱ ነዳፈት ድዋር መራቀበት ለልዓዴ ወለኢልዓዴ ሕማማት ሙታብዐት እም ወአግሩዝ ክደማት ውላደት ንዙም አድውየት አግሩዝ ክምሰሉመ መዳፍዐት ገሽለት ሕማም ለረከዘ ድራሰት ፍገሪቱ ምስል ወቀት ዲብ ወዴሕ ክምሰል መጽአ ልትሐበር ሀላ። እሊ ምስል ለእስክ ብሩር ዲበ ቀረቦት ደዋ፣ አላት ሕክምና፣ መቅደረት አዳም ወአትመሞት ክደማት ገብእ ለሀላ ጅህድ እንደ ትወሰከ፣ በቃዐት ክደማት ዓፍየት እግል ዋቀሎት ዓፍየት ሙጅተማዕ ዲብ አድመኖት ለልትሐመድ ፍገሪት ወዴ ክም ሀላ ሰብ መቅደረት ዓፍየት ለሐብሮ ሀለው። ዲብ ኩሉ መጃላት ዓፍየት ስጁላም ለህለው ተእኪደት ለቦም ዐውቴታት እብ ፈድል ውቅል መሻረከት ሸዐብ ወመሽተረከት ክምሰልቱ ለትሐብር ውዛረት ዓፍየት፣ መቅደረት አዳመ እንደ አዳቀበት ወአሳስያም ላቶም ሓለት ሕክምና ወአድውየት እብ ራቀቦት ወድዮ ለጸንሐ ጅህድ ዲብ አንቀሶት ሞት እማት ወእግሩዝ ክምሰሉመ፣ ሙታብዐት ለልዓዱ ሕማማት ለልትሐመድ ሄራር እኩድ ክም ሀላ፣ እግል ለትወቀለ ፍገሪት ሄኒ መትአያስ ልሸቀ እቱ ክም ሀላ ልሸረሕ ሀላ። እምበል እሊ ዐመሲ ዲብ መአሰሳት ዓፍየት እግል ሊለዳይ አትናያት እግል ልግበእ እግለን መጻረይ ዐመሲ ዲብ አንቀሶት ሞት እም ወእግሩዝ ዶር ውቁል ሰበት ቡ፣ እብ ለትወቀለት እግል ልትከደም ዲቡ፣ መትወካለት ዓፍየት ደገጊ ዲብ ሕርየት ሄኒ ጅህድ እግል ልግበእ ዲቡ ሰብ መቅደረት ለአትፋቅዶ። እት አቅሊም ግብለት ምዴርየት እምነ ሓይሊ መትባዳል ዘሪእ እብ መትናፋዕ እብ ገበይ ንዛም ለትዘረአ እርድ እተይ ሰኒ ክምሰል ሀባ በዓል መቅደረት ገማል ብቅል ዲብለ ምዴርየት አሰይድ አማኑኤል ገብረብርሃን ሐበረ። እብ ጥውርት ገበይ ዝሩእ ለሀላ ዝረአት ወመትባዳል ዝረአት ዲብ እተይ ለቡቱ ፈዋኢድ እንደ ተአመረ ሐረስቶት ዲብ ከረም ዮም ዓመት ዲብ ፍዕል እግል አዋዕለውቱ ለነስኦ መስደራት ፍገሪት ሰኔት ክምሰል ረከበት ምኑ አሰይድ አማኑኤል ሸርሐ። መስኡል ፈሬዕ ውዛረት ሐርስ ምዴርየት እምነ ሓይሊ አሰይድ መንግስት ጠዓመ እብ ጀህቱ፣ ሐረስቶትላ ምዴርየት እብ ተጃርብ ወአምር ለጠወረ በቃዐት ክምሰል ቦም ሐቆለ ሸርሐ፣ ዲብ ክል ድዋራት ለዘርአዎ ለልትሐመድ እተይ ለለህይብ ፍገሪት ናይ እሊ ክምሰልቱ ሐበረ። አሰይድ መንግስት እንደ አትላ ጽባጥ ትርበት እግል ረዘቆት ዲብ ሽፍር ጠቢዐት እንደ ረከዘው ለወድዎ አሽቃላት ፍገሪት ሰኔት ክምሰል ቦ ሐቆለ ሐበረ። ሐረስቶት ለአባቅላ ዝርአቶም ዲብ ወክዱ እግል ለአቱ አትፋቀዳ። ከረም ዮም ዓመት ዲብ ምዴርየት እምነ ሓይሊ ሐድ 15,000 ሄክታር እክል ቁርጡጥ ወዝርአት ዜት ክምሰል ዘርአ ዲቡ ተቃሪር መክተብ ውዛረት ሐርስ ናይለ ምዴርየት ሐበራ። ውዛረት ሐርስ ዓፍየት አንሰሶት ደማነት እንዴ ራክባ ለልሀይቦ እተይ እግል ልትረዘቅ እብ ገበይ ንዝምት እበ ትወድዮ ለህሌት በርናምጅ ፍድኢት አንሰሶት ወብዕድ ክደማት ዓፍየት ልትረ ለዐለ ሕማማት ሐይዋናት ክምሰል ናቅሳ ተሐበራ። እብሊ ዲብ ክል ሰነት እግል አምጽኦት አላፍ ንዋይ ለልትሀየብ በርናምጃት ፍድኢት ወብዕድ ክደማት ዓፍየት፣ ዲብ ረአስለ ሕማማት ወባልዒን ዲብ ዳፍዖት አድውየት ዓፍየት ንዋይ ዲብ ዕቅበት ለቡቱ ዶር ምን ሐይዋናት ዲብ አዳም ለለዐዱ ሕማማት ዲብ ዳፍዖትመ ዶር ዐቢ ክምሰል ለአገዴ ሰብ መቅደረት ምህነት ለሐብሮ። ምን ሕዱድ ለልትዐደው ሕማማት እግል ዳፍዖትመ ዋጅብ መታብዐት ክምሰል ገብእ ዲብ ልትአመር ለኢትፈዳያ ሐይዋናት እግል ኢልትረፋ፣ ሐረስቶት እግል ንዋዮም እብ ዋጅብ ወቅቶም እግል ለአክቱበን ወሸክ ለወዱ ዲቡ አሸይር ሕማም ዶል ልርኡ ሄኒ፣ እግል ለትከስሰ ጀህት አጊድ እግል ለሐብሮ እዳራት ደዋይሕ ወምዴርየት መዓወነቶም እግል ልዋቅሎ ወላ ሰብ ምህነት እግል ለአትፋቅዶ አተአመረው። እበ ገብእ ለሀላ ትሉሉይ ጅህድ ወዲብ ሐረስቶት ስጁል ለሀላ ፈዛዐት ዲብ ዓፍየት ንዋይ ለለአስፍ ፈርሀት ክምሰል ይህሌት ልትሐበር ሀላ። ሓይሳም ወሓይሳት መተቅበለት ሐቆላ መትዐደይት አክባር ካርጅ። ህንድ ወፓኪስታን መፋሀመት ሕዱድ ለአሳሱ ዲብ ፍንጌሀን ሐቆ ለትከለቀ ሐዲስ መትሐዋራር ዕስክርየት ዲብ ድዋራተን አድብር ሂምፔልያ ለአትፈረረሁ ለጸንሐ ዴሽ እግል ልስሐባ ክምሰል አንበተያ ሐበረያ። ለምስዳር ውቁላም ቃኢዲን ዴሽ ክልኢተን ለድወል እተ ወድወ ለጸንሐው እጅትማዕየት ትሩጡ ለልትላለ ሀላ። ክም ክፋል ናይለ ምስዳር ፍገሪት ዴሽ ክልኢተን ለድወል ምንላ ለላትካሕድ ድዋራት ወድወ ለጸንሐው ተዮኖት እግል አብጥሮ ምኑ ክምሰልቱ ተአመራ። እምቡት ክም ሀላ ለልሸራሕ ፍግር ዴሽ እግላ ምነ ለሐልፈ ወሬሕ ሳብዕ ዲብ ፍንጌ ዴሽ ቻይና ወህንድ ለጸንሐ መትሐዋራር ለትህዲእ ክምሰልቱ ናይ ቅሩብ መተቅብለ ሸርሖ ሀለው። ዲብ ወሬሕ ሳብዕ ዲብ ፍንጌ ዴሽ ክልኢተን ለድወል እባ ገብአ ነዓር 20 ነፈር ህንድ ክምሰል ቀተለው ልትፈቀድ። ሐቆላ ጀሬት ሓለት ክልኢተን ለድወል ዲብላ ለላትካሕድ ድዋራት ዐስሮታት አላፍ ዴሽ ክምሰል አትፈረረያ ተቃሪር ለሐብሮ። ለኢመፋሀመት ዕስክርየት ዲብ ዲፕሎማስየት ወማልየት መስንዮት ክልኢተን ለድወል መሻክል እግል ልትለ ክምሰል ቀድር ዲብ ልሸራሕ ጻንሕ ቱ። ቻይና ወህንድ ዝያድ 3500 ኪሎ ሜትር ለሪሙ እብ ዋጅብ ለኢትረሰማ ለላትካሕድ ሕዱድ ክምሰል በን፣ እብ ሰበብ እሊ ህኒ ዲብ ሰነት 1962 ሐርብ ዋድያት ክምሰል ዐለያ ተቃሪር ለአትፋቅዶ። ማሌ ዮም 13 ወርሕ 11 ዲባ ለላትካሕድ መንጠቀት ካሽሚር ዲብ ፍንጌ ዴሽ ህንድ ወፓኪስታን እባ ለገብአ መትባደል ህጁም ክቡድ አስልሐት አንፋር ዴሽ ለልትረከቦ ዲቦም ምን ክልኢቱ ለጀሃት ምን ለውሕዶ 15 ነፈር ክምሰል ቀተለው ተሐበራ። እባ ነዓር ዐስከሪ ምን ለውሕዶ 22 ነፈር ክምሰል ተሓከረው ወዲብላ መንጠቀት ለጸንሐት ኢመስኩበት ዝያድ ክምሰል ከይለመት ናይ ቅሩብ መተቅብለት ሐበረው። ለመትባዳል ክቡድ አስልሐት ዲብ እላ ሰነት ጎና ዲብ ፍንጌ ክልኢተን ለድወል ምነ ለገብአ ደጊሽ ለዐበ ከሳር አዳም ለጀረቱ ክምሰልቱ ተቃሪር ሸርሖ። ህንድ ወፓኪስታን እበ መትባዳል ክቡድ አስልሐት ኖስ ኖሰን ለትሐመያ ክምሰል ሀለያ ሸረሐ። ዲበ መንጠቀት ለገብእ ደጊሽ ዐስከሪ እግል አትሀድኦት ዲብ ሰነት 2003 እትፋቅየት አብጠረው ዘበጥ ምንመ ገብአ፣ እብ ትሉሉይ ዲበ ልትከየድ ክምሰል ጸንሐ ልትሐበር። ሜልከት አጽዋር ኒኩለስ ላተን ህንድ ወፓኪስታን ቀድየት መንጠቀት ካሽሚር እብ ገበይ ዲፕሎማስየት እግል ሐለሎታ ለወድያሁ እጅትማዓት ፍገሪት ክምሰል ኢትረከበት ምኑ ልሸራሕ። ዲብ አውስትራልያ ወድዋራታ ክሉቅ ለሀላ ውቁል ቅያስ ሐፋነት ወነሻፈት ሓለት ጀው እብ ተውሳክ ነድባዕ እግል ለአተላለ ክምሰል ቀድር ሰብ መቅደረት ሜትሮሎጂ ሐዘረው። ዲብ አውስትራልያ ምን ሰነት 1910 ወሐር ቅያስ ሐፋነት እብ 1.4 ዲግሪ ሰንቲግሬድ ክምሰል ዜዳ ለልሐብሮ ተቃሪር ሓለት ጀው፣ እብ መደጋጋም ዲበ ልትርኤ ለጸንሐ ብቆት ነድ ለሰበብ ሐፋነት ክምሰልቱ ለፍሁሞ። እብ ሰባብላ ሐፋነት ምን ቅያስ ወለዐል ሲያሒን ለባጽሑ ዲቡ እብ ግሬት ቢረር ሪፍ ለልትአመር አካናት ዕንቦባታት ወበሐር አውስትራልያ እብ ክቡድ ደማር እግል ኢልጅሬ ዲብ ልትፈራህ ጻንሕ ቱ። እታ ሐልፈት ሰነት ዲብ አውስትራልያ እግል መደት ሐምስ ሰነት ለአተላለ ብቆት ነድባዕ ምን ለውሕዶ 33 ነፈር ዲብ መይቶ ዲብ ድዋራት ህኒ ደማር ክቡድ ክምሰል ጀረ ተቃሪር ሸርሖ። ናይ ዮም ምሴት አክባር ትግረይት እትላ ታምም ሀላ።